ትረይም ወቆሮብ ነጋኩም ቴሌቪዝዮን ኤርትርያ ትታበለ ለኩም ሓይሳም ወሓይሳት መጣብላትና። السلام عليكم። ምን እንደት ሌና እግል ዮም ምሴ ዱር ለህለ አክባር እንቀድም ልኩም። አክባር ለቀረግልኩም መሐመድ ጅመ መሐመድ ዑመር አና። ካሰልፍ ለዐባይ አርእሱ። እት መዲነት ባጽዕ ማሕበር ጎማት ዳፍዖት ብቅዖት ገብአ። ዲብ አቅሊም ምግብ መምርሕ ክራይ አብያት ሐዲስ ዲብ ፍዕል እግል ልብዓል አንበተ። ገበይ እንዳ ገርጊስ ማይ ምነ እብ ሰዳይት ማሽነሪ ትሰኔ ህሌት። እት ፓሪስ ወእስታንቡል አዋልድ አንሳት ምን ጀራይም ወዐገብ እግል ልድሐና ለጠልብ አሴራር ሰላም ገብአ። ዲብ ኢንዶኔዥያ እብ ብቆት ብርካን ብዝሓም አንፋር ሻትረው። እት ቻይና ዲብ መስናዕ ገዲም ብቆት መትፈጃር ሳደፈ። እት አስባብ ወመሻክል ናይ ጠቢዐት ወአዳም ለለመጽእ ብቆት ለሀለ አብካት ለከስስ ዲብ ኤሪትርይን ምኤምረት ዲብ በግአ በሐስ እቱ ለረከዘ ማሕበር ጎማት ዲብ ዮም 22 ኖቨምበር ዲብ መዲነት ባጽዕ ገአ። ለሓለት ጀው ወአድዋር እተ ክምሰልሁመ ናይ በሐር ወአርድ ብቆት ጠቢዐት ለከስስ በሐስ ሙጅተማዕ እበ አሳሱ አግቡይ እግል አንቀሶት ለመሻክል ለለቀድር አግቡይ እቱ ለረከዘ ዲብ ገብእ አግደ ሀደፉ ዲብ አቅሊም ቅብለት በሐር ቀያሕ እግል ትሳድፍ ለትቀድር ብቆት እንዴ ትፈረገት ድራሰት እግል ትግበእ እተ ወፈህም ሙጅተማዕ ዲብ አግቡይ አትመቃርሖት ብቆት እግል ልዕቤ ቱ። ተትቀደመ በሐስ አግቡይ አትመቃርሖት ምድር ለአግደ ሕርያን ክምሰልቱ፣ ለዐርቃ ምድር እግል ታየኖት ለትፈናተ እስትራቲጅያይ ወአብሳር ክምሰል ሀላ ዲብ ልትሐበር፣ እብ ትሉሉይ ለሳድፍ ጀሐር ወመትባዳል ሓለት ጀው፣ ስሪት ጨዊ ሐይዋናት ከደን፣ መሸርሻር ትርበት ወብዕድ ምነ አግደ ጅንስ ብቆት ገብእ ዲብ ሀላ እግል ሀወኖቱ አስሶት ንዛም ቀደም ብቆት ምህም ክምሰልቱ ተሐበረ። እት ግንራሪብ በሐር ለሳድፍ ጅንስ ብቆት ህዬ፣ ክስሔ በሐር፣ ስዱ ለሰርተ ተጠውር ግንራሪብ በሐር፣ ጌዳን ለአለቡ ጀለቦት ዓሳ፣ ደማር ሾሬ ወዕንባባታት በሐር፣ ኢራትዕ አግቡይ መትነፋዕ አርዛቅ ዲብ ገብእ እሊ ኩሉ ረእሱ ሸነኮቱ ለልትቀደር ምንመ ኢገብእ፣ እግል ትምጸእ ለትቀድር ብቆት ምን ቀደምከ ሐብሮት ወአብሳር ዳፍዖት እብ እንዴ ትነፈዕከ አንቀሶተ ክምሰል ልትቀደር ለምኤምረት አፍህመው። እት አቅሊም ቅብለት በሐር ቀያሕ ለሀለ አብካት ብቆት አርዕደይ ምድር ብርካን ወመተሀጋፍ እብ መሰል ለተለ ተውዴሕ ሐቆለ ሀበው እቱ፣ ለብቆት ምስል ሕድ ዕላቀት ለበ ሰበት ተ መሻክል እግል ልቅለል አግደ አስባብ እንዴ ተአመረ ወቅት እንዴ ተሐደድከ ጅህድ ሕበር እግል ልግበእ ክምሰል ለትቀድር አከደው። ምሸርከት እብ ጀህቶም ፈሀም ለወቅል ክቱብ እግል ልዳሌ መሓደራት እብ ብዝሔ እግል ልትሀየብ ዲብ ከጥ አስመረ ባጽዕ ለሳድፍ ሀረውዲት ምን ቀደሙ ዲብ ሕሳብ እግል ልእቴ መምሬሕ ሕዛዕ እሙር እግል ልግበእ እብ ሰበት መትነፋዕት ወመደረት ጨይ ሴሰማን ሐብሬ ዋድሐት እግል ትትሀየብ ለልብል ወብዕድ አራእ ቀደመው። ክራይ አብያት እበ ከስስ ለፈግረ መምሬሕ ዲብ አቅሊም ምግብ ምን ዮም 15 ኖቨምበር ፈዓል ጋብእ ክምሰል ሀለ ሙዲር ዓም እዳረት ወማልየት አሰይድ ብርሃነ ነጋሽ እግል ኤሪና ሐበረ። ሀደፍ ለመምሬሕ አግዳ ለእምበል ገበይ ቃኑን ወደሚር ዲብ ቀሌ ዲብ መናበረት ለበዝሐ ክፋል ሙጅተማዕ ጨቅጥ ካልቅ ለሀለ ቅያስ አብያት ክራይ ራቀቦት ክምሰልቱ እንዴ ሐበረ አሰይድ ብርሃነ፣ ለለአትካሩመ እተይ ራትዕ እግል ለሀሌ እግሎም ዲብ ሕሳብ ለለአተ ክምሰልቱ ሸርሐ። አድጎት ፈዓልየት ናይ እሊ ምን ወርሕ ዩልዮ 2017 እንዴ አንበተ ዲብ ፍዕል እግል ልብዓል ለፈግረ መምሬሕ ናይ ዶሉ ንዛም እግል ልፍገር እግሉ ለጠልብ ወቅት ወአርዛቅ ቀሊል ሰበት ይዐላ ክምሰልቱ እንዴ ሐበረ፣ ዲብ እሊ ወክድ እሊ ዲብ አቃሊም ምግብ ለበርናምጅ ለለአትመቃርሕ መክተብ መርከዚ ወዲብ ለበዝሐ ምዴርያት አፍራዕ ዱሉይ ክምሰል ሀለ አፍሀመ። ፈዓልየት በርናምጅ እበ ከስስ ዲብ ምዴርያት ለዳለያ እስትስማራት እንዴ ትዛቤከ ለለአትካሬ ለመልኡ ሽሩጣት፣ ሱረት ምልክየት፣ ሜራስ፣ ውካለት ቃኑንየት፣ ጅንስየት ዲብ ኦሮት ፋይል እንዴ ከምከምከ እግል ልትሰጀል ሐቆለ መጽአ እበ ከስስ ጀህት ክምሰል ትሳደቀ ዲብ ፈዓልየቱ እግል ልትዐዴ አሰይድ ብርሃነ ሐበረ። እብ አሳሰ ፈግረ መምሬሕ ሰበብ ፍጊር ክሩይ ለሀላ እንዴ ትበህለ ለልትሸረሕ አስባብ ዋድሕ ክምሰል ሀላ እንዴ ሐበረ ህዬ፣ ለእት ክሩይ ሀላ ኖሱ እግል ልስከኑ ምን ለሐዜ ብዕድ ለነብር አካን ሐቆ አለቡ ለልትረፈዕ ውላድ እግሉ ለለአሰክን እቱ ዶል ለሐዜመ ክምሰልቱ እንዴ አከደ፣ ለክሩይ ሀላ ክልኦት ወሬሕ አሰረሐት ክራይ ዶል ኢደፌዕ እተ ቤት ዲብ አዳም ወማል ብቆት ለሰብብ ፈርሀት ዶል ህሌት እተ ክምሰልሁመ ለእጁር ሀላ ለኢለትካረ ቤት ዲብ ብዕዳም ዶል ለአጅረ ወምን ቃኑን በረ ላቱ ፈዓልያት እቱ ምን ለአውዕሎ ክምሰልቶም አፍሀመ። አሰይድ ብርሃነ ዲብ ደንጎበ ሸዐብ ሀዳፍ ለመምሬሕ ዋጅብ እንዴ ፈሀመ ዲብ ፈዓልየቱ እብ ፈዛዐት እግል ልትከደም እንዴ ትላከ ለመምሬሕ ለኬደት ጀህት ምስዳር ቃኑንየት ክምሰል ትትነሰእ ዲበ ሐበረ። መምሬሕ ክራይ እግል መአሰሳት ለገብእ አብያት ዲበ መጽእ ወቅት ቅሩብ እግል ለአንብት ክምሰልቱ ሸርሐ። ልክን ዲብ እንቱ ለሐዲስ መምሬሕ ዲብ መዲነት ድባርዋመ ወዲብ ደዋይሕ ለለትመቃርሐ እዳራት ደዋይሕ ሽከቲ፣ ተረ እምኒ፣ ዐዲ ገዴ፣ ዐዲ ለጎ ወዐዲ ገብራይ ፈዓል ክምሰል ገብእ አትአመረ። 41 ኪሎ ሜትር ለሪማ ገበይ ሮድሜት እንዳ ገርጊስ ማይ ምኔ መዓወነ ሸሪከት ወጠን ወዴሽ ሸዕቢ እብ ሰዳይት ማሽነሪ ሰኒ ህሌት። እላ ለአግዳ ኸጥ መዋሰላት ምዴርየት ማይ ምኔ ላተ ገበይ መደት ረያም ዓም ለአትሳናይ እንዴ ኢገብእ ዲባ ሰበት ጸንሐት ዲብ ወራታት እጅትማዕየት ወእቅትሳድ መታክል ጋበት ክምሰል ጸንሐት ለስካን ለሐብሮ። ለሽቁል ታብዕ ለሀለ አሰይድ ተክሌ ተስፈማርያም ዲብ ሀበየ ሐብሬ ለጤጠነ በርናምጃት ዲብ ወክዱ እግል ልሰርገል መቅደረት አዳም ካፍየት ወአላት ሽቁል ፍሩር ክምሰል ሀላ እንደ ሐበራ፣ ዲብ ገሌ ክፋል ለኻጥ መዳንን ለበዝሐ ዲቡ ሰበት ቱ ክብሪታት ልትበነ ዲቡ ክምሰል ሀላ አከደ። ህቱ እብ ተውሳክ ለቀደም እላ ለጸንሐ ካጥ ዝያድ ውጡይ እግል ልግባእ ለጨቢብ ሰጋይድ ወዐነክር ለበዝሐ ዲቡ ክፋል ተክጢጥ ሐዲስ እንደ ዳለ እግሉ ልሸቄ እግሉ ክምሰል ሀላ አፍሀመ። ሙዲር ምዴርየት ማይ ምኔ አሰይድ ፍረወንጌል ተክለሃይማኖት እግል ኤሬና ዲብ ሀበየ ሐብሬ መሐገዝ መዋሰላት ኦሮ ምን ዐባይ ጠለባት ከደማት እጅትማዕየት ሸዐብ ለምዴርየት ጋብእ ክምሰል ጸንሐ እንደ ሐበረ፣ ለገብእ ለሀለ ወራታት አሳነዮት ዲብ መርሀዮላ መሓግዝ ዶር ዐቢ ክምሰል ቡ ወድሐ። እምበል ዲብ ሽቢህ መዲነት ማይ ምኔ ለጸንሐ መሐገዝ ከህረበት ሐል እግል ልርከብ ጀነሬተር ሐዳስ እንደ ትወተደት ናይ 8 ሰዓት ከደማት ከህረበት ተህይብ ክምሰል ህሌት እንደ ሐበረ አሰይድ ፍረወንጌል፣ ዲብ አባካት ለሀለ ደጊት መንተንፈዐት እግል ልግባእ በርናምጅ ክምሰል ሀለ አብርሀ። እብ ተውሳክ መዓወነ ሸዐብ ወእዳረት ዲብ ከደማት ለጸንሐ ዐዳገ ንዋይ ከሌብ ክምሰል ገአ ዲቡ ዐመሲ ለጸንሐ ዲብ መርከዝ ወመዐመል መድረሰት እንደ ትባና ክድመት ለህይብ ክምሰል ሀላ ተአመረ። እሊ ክእኒ ዲብ እንቱ ስካን እዳረት ደዋይሕ ምዴርየት ዲብ አሳነዮት ለገበይ ፍሩራም እግል ለሀለው ሕራብ ለአዳሉ ክምሰል ህለው ምን አካን ለበጽሐተነ ሐብሬ አፍሀመት። እት እዳረት ድዋራት ዙላ ምዴርየት ፎሮ መሻረከት አንሳት ዲብ ሳነውየት አው ካልአይት ደረጀት እግል ዐብዮት ተንሲቅ ኩሉ ጃንብ አው ኩሉ ጀሀት ሙጅተማዕ ወመአሰሳት ሕኩመት ወጀብሀት እብ ውፋቅ እግል ልሽቀው ሙዲር መድረሰት ዐዳለት ሙደርስ እብራሂም ዑመር መሐመድ ላካ። እግል ኤሬና ዲብ ሀበየ ሐብሬ ሙደርስ እብራሂም ዲብ ሰነት ድራሰት 2017 2018 እተ እብ እብትዳእየት ወካልአይት ደረጀት 140 አዋልድ አንሳት ለልትረከብ ዲቦም 315 ደረሳይ ዲብ መዳርስ ሻርኮ፣ ዲበ መድረሰት ሻርኮ ክምሰል ህለው በሽሮት መሻረከት አዋልድ አንሳት ምን ሰነት ዲብ ሰነት ወሰኮት ለርኤ ምንመ ሀላ ዲብ ካልአይት ደረጀት ላኪን ዝያድ ጅህድ ክምሰል ለአትሐዜ አከደ። ደረሳ ዲብ ሀበው ረአይ መዳርስ ዲብ ምግብ ዐዶም እብ መትበናዩ ተዕሊሞም እብ ዋጅብ እግል ልታብዖ ክምሰል ሰደዮም ዲብ ሸርሖ መጃገረት እግል ልግበኦ መክተበት እግል ትትፈታሕ እግሎም ክምሰልሁመ መድረሰቶም አጀድዶት እግል ልግበእ እግለ ህዬ አትፋቀደው። እት አምዕላይ መናበረት ዲብ ሳድፈና ተሐድያት ለተንከበ ክታብ ምዕባይ ቦኽሪ ዲብ ዮም 24 ኖቨምበር ዲብ ቃዐት ሲነመት አዝመረት ደሐረ። ለእብ ኬትባይ ዳዊት ሐዲሽ ለትከተበ ክታብ ቅሰስ ዲብ 156 ሰፍሐት አርበዕ ቅሰስ ሐጫይር ለከምክም ቱ። ተዓዛት ለመድሐረት ኬትባይ መለስ ንጉሴ ወአልጌና ወልደማርያም ለክታብ እበ ከስስ ዲብ ቀደመው ተቅይም ዓም መካይድ ሙጅተማዕ፣ ዐቂደት ወጅንስየት ለወዴሕ ወአማን ለለአክድ ዓዳት ለሸሬሕ ክታብ ክምሰል ቱ ሸርሐው። ኬትባይ ሻብ ዳዊት ሐዲሽ እብ ጀህቱ፣ ሀደፍ ለክቱቡ እብ አግቡይ ፈን አሆታይ ወኢፋሎታይ አፍካር ቀደሞት ወሸባባት እብ ገበይ ራትዐት እግል ልሄሮ ክምሰል ቦም እግል ልሽረሕ ክምሰል ሐዛ ለከትቦ አከደ። ሓይሳም ወሓይሳት ሙተባዕታትና እግል ልታበዕ ላልኩም አክባር ዐድ ተሐቆ ለአጃር መትዓደይ ዲ አክባር ካርጅ መታብዐትኩም እንሴ። ዲብ ዮም 25 ኖቨምበር መናሰበት እድንያይት አምዕል ካቲማ ዲብ አንሳይት ለገብእ ጀራይም ዐገብ፣ International Day for Elimination of Violence Against Women፣ እት ለትፈናተያ መዳይን ዐባይ ዐለምና ሕቁቅ አንሳት እግል ልትሐሸም ለጠልብ አሴራር ሰላም ገአ። ለዐበ አሴራር ሰላም ዲብ መዳይን እስታንቡል ትርክ ወፓሪስ ፈረንሳ ክምሰል ገአ ወእብ አላፍ ለልትዐለቦ አንፋር ክምሰል ሻረከው ዲብ ተቃሪር ዔማታት አክባር ዲብ ለሐብር፣ መሴረት ዲብ አንሳት ለጀረ ጀራይም ወዐገብ እግል ልሸነክ ሕኩማት ወድወል ምስዳር እግል ልንሰእ ክምሰል ትላከው ተአምረ። ለእት መዲነት ፓሪስ ለገአ አሴራር ሰላም ገሌ ሰዓት ግራለ ርኢስ ፈረንሳ ኢማኑዌል ማክሮን እድንያይት አምዕል ዲብ አስምዐ ከሊመት ዲብ አንሳት ለጀረ ጀራይም እግል ልትሀወን ሕኩመቱ እግል ትንስእ ኢትን እት ለህሌት ምስዳራት እበ ከስስ ለሀበዩ ሙእተመር ሰሐፊ ገአ። መሴረት ለእብ ሕኩመት ፈረንሳ እግል ልግባእ ክምሰልቱ ለሸረሐ ምስዳራት ዲብ አንሳት ጀረ ለህለ ጀራይም ወዐገብ ዲብ ሸነኮት ካፊ ክምሰል ኢኮን ለሸርሕ ሽዓር ክምሰል አስምዐው ህዬ ተሐብረ። እምበል ዲብ መዲነት እስታንቡል ትርክ ዲብ በገአ እብ አላፍ ለልትዐለቦ መዋጥኒን ለሻረከው ዲብ አሴራር ሰላም ሕኩመት ትርክ ትታበዕ ለህሌት ቀዋኒን ጅንስ ዲብ ዳፍዖትላ ዲብ አንሳት ለገብእ ጀራይም ልግባእ ወአከዶት መሳዋት ክምሰል ኢከድም እንደ ሸርሐው ተቅይር ሻፍግ እግል ልግባእ ዲብ ሊከ ቀደመው። ዲብ አንሳት ለጀረ ጀራይም ወዐገብ እብ ጽሑፋት ወሱክ ክምሰል ሀለ ተቃሪር ዲብ ለሐብሮ፣ አግደ አረይ ናይ እሊ ህዬ እብ ሰበብ አዳም ለአምጽአየ ወብቆት ጠቢዐት ምን መሳክበን እንዴ ሸዕተረየ ዲብ ናይ ዶሉ መሳክብ ለሀለየ አንሳት ክምሰልተ ለተቃሪር ለአመርዴ። እብ ሲያሐት እሙር ክምሰልቱ ለልትሀደግ እቡ ጀዛይር ባሊ ኢንዶኔዥያ ለሀላ ደብር አጉንግ ዲብ ዮም 25 ወ26 ኖቨምበር ብርካን ሰበት ቀንጻ ዲብ አላፍ ለልትዐለቦ ስካን ለባካት ምን መሳክቦም እግል ልግዐዞ ልትጀበሮ ዲብ ህለው ዲብ ማል ወድዋር ደማር እግል ኢትጅረ ፈርሀት ክምሰል ህሌት ተሐበረ። ብፈርሀት ለብርካን ሐድ 25,000 ስካን ለባካት ዲብ አካናት ናጊ ክምሰል ልግዕዞ ክምሰል ገብአው ሀይአት ደሐን ወመደንየት ለዐድ ዲብ ለሐብሮ፣ አስክ እለ ለብርካን ዲብ አዳም ወማል ለአጅረያ መደረት ክምሰል ይህሌት ተሀደገ። ለብርካን ለሰበበዩ ተናናት 6,000 ምትር ዲብ ሰማ ክምሰል ዐቦ ረጋ ወምን እሊ አስክ ባሊ ለገብእ ሰፈርያት ጣይራት ዕንቆፍ ክምሰል ጸንሐየ ተቃሪር አከደው። እትሊ ወክድ እሊ ሑድ ዲብ እንቱ ለልአተላሌ ክምሰል ሀላመ ትሸርሐ። ለብርካን ዲብ ዮም 21 ኖቨምበር ሱዱፍ ሰበት ዐላ መታብዐት ገብእ ዲብ ክምሰል ጸንሐትመ ተቃሪር ሸርሖ። ለእብ ሲያሐት እምር ላተ ጀዚረት ባሊ እግል ቤጽሐት ፍትሕት ክምሰል ህሌት ወለለአፈርህ ጋር ክምሰል አለቡ ሀይአት ኢንዶኔዥያ ዲብ ለሐብስ ኪሎ ሜትር ምን ባካት ብርካን እግል ሊሪም አማውር ሕሉፋም ህለው። ምፍጋር ጸሓይ ጀዚረት ባሊ ለሀላ ብርካን ለገስዕ ደብር አጉንግ ዲብ ሰነት 1963 እበ ጀረ ብርካን ዝያድ 1,000 ነፈር ክምሰል ሞተው ወአምኣት ዲብ ሐንቴሁ ለዐለያ ደገጊት ክምሰል ዳፈነያ ስጅል ታሪክ ለዐድ ለአክድ። ዲብ ዮም 26 ኖቨምበር ዲብ መዲነት ኒንጎቢ ቻይና ምን ክድመት በረ ሰበት ገአ እግል ልትደመር ሕሱብ ዲብ በዐለ መስናዕ በሳደፈ አው በሰበበዩ ለኢተአመረ እንፍጃር ክቡድ ዲብ አዳም ወማል ደማር ክምሰል ጀረ ተአከደ። እተ ብቆት ክልኦት ነፈር መይቶ ዲብ ህለው ዝያድ 16 ክምሰል ጀርሐው ሸርሐ። እብ አሳስ ሐብሬ ሀይአት ለመዲነት እበ እንፍጃር ክልኦት ዲብ ባካት ለአካን ለብቆት ለዐለው መብነ ሰበት ወድቀ ዲቦም ለትደፈነው እግል ኢለህሉ ፈርሀት ክምሰል ህሌትመ ተሀደገ። መብዝሕ ለባካት እግል ልትደመር እብ እዳረት መዲነት ኒንጎቦ በርናምጅ ሰበት ዐላ አዳም ሰከኑ እንደ ሐድገ ፋግር ክምሰል ኢጸንሐ ልትሀደግ። ለእንፍጃር ዲብ ብዙሕ ድዋራት ለመዲነት ክምሰል ሰምዐ ዲብ መዋጥኒን ፈርሀት ካልቅ ክምሰል ሀላመ ህዬ ለአክባር እብ ድግማን አከደ። ሓይሳም ወሓይሳት መጣበላትና እግል ዮም ምሴት ዱሉይ ለዐለ አክባር ዴላ ታመ። ሰላመት ንትረኤ።